ང་དང་ཏེ་ནེ་མདའ་པོ་གུན་ནི་མདའ་འཕེན་ནོག། ཏེ་ནེ་ང་དང་སངས་རྒྱས་བཅོམ་ལྡན་འདས་ཟེར་ཁན་ནི་ཏེ་ནེ་ང་དང་སྐྱབས་བཅོལ་ཅེས། ང་དང་ཚང་མས་ཏེ་ནེ་རེ་བ་བཅོལ་ཅེས། སྐྱིད་ན་ཡང་ཏེ་ནེ་ང་དང་སྐྱབས་འཇུག་ཞུ་ས། སྡུག་ན་ཡང་ཏེ་ནེ་ང་དང་སྐྱབས་འཇུག་ཞུ་ས། སངས་རྒྱས་བཅོམ་ལྡན་འདས་ཟེར་ཁན་ནི་སྐད་གྲགས་ཆེན་མོས་ཏེ་ནེ་མདའ་འཕེན་མཛད་ཀྱག་ཟེར་སོང་ན་མདའ་མ་མང་པོ་འཕེན་ཀྱག་ག་ལེ། སངས་རྒྱས་བཅོམ་ལྡན་འདས་ཏེ་ནེ་སྒྱུ་རྩལ་360ཙམ་ཏེ་ཀྱག་མདའ་འཕེན་མཛད་ཀྱག། ཏེ་ནེ་ང་དང་མདའ་མ་གཏོགས་ཏེ་ནེ་ཡང་འདི་ན་ཡང་ཡང་སྤ་ཡོད་མེད་ཧ་མི་གོ་ལ། སངས་རྒྱས་བཅོམ་ལྡན་འདས་མདའ་འཕེན་མཛད་ཀྱག། མདུང་འཕེན་མཛད་ཀྱག། ལྕགས་ཀྱུ་འཕེན་མཛད་ཀྱག། ཐག་པ་འཕེན་མཛད་ཀྱག། ཡང་ན་ཞགས་པ་འཕེན་མཛད་ཀྱག། ཡང་ན་ཏེ་ནེ་ང་དང་ལྕགས་རྡོ་འཕེན་མཛད་ཀྱག། ཏེ་ནེ་ཙོགས་སྒྱུ་རྩལ་མི་འདྲ་མི་འདྲ་ཧ་ལ། ཡང་ན་ཏེ་ནེ་ང་དང་འཛིང་ཆ་ན་བཞུགས་པ་ཡིན་ན་སངས་རྒྱས་བཅོམ་ལྡན་འདས་ཏེ་ནེ་ང་དང་ཤིང་རྟ་འཐབ་རྩལ་ལ་སོགས་པའི་ཏེ་ནེ་འཐབ་རྩོད་ཧ་ལ། འཛིང་མོ་མང་པོ་ཞིག་ཏེ་ནེ་ང་དང་སྦྱང་མཛད་ཀྱག། ཏོ་ཏོ་བོར་དང་ཏེ་ནེ་སངས་རྒྱས་བཅོམ་ལྡན་འདས་ཞི་བའི་ཆ་བྱད་ཀྱི་དྲང་སྲོང་གི་ཆ་ལུགས་བྱེད་པ་ཏེ་ནེ་མང་པོ་ཞིག་སྦྱང་མཛད་ཀྱག། ཏེ་ན་ད་བོར་དང་ཏེ་ནེ་སངས་རྒྱས་བཅོམ་ལྡན་འདས་ཏེ་ནེ་རོལ་དབྱངས་ལ་སོགས་པ་ཏེ་ནེ་གར་གྱི་བྱེ་བྲག་མི་འདྲ་བ་གླིང་བུ་ལ་སོགས་པ་ཏེ་ནེ་གར་གྱི་བྱེ་བྲག་35ཞིག་ཏེ་ནེ་ང་དང་ཁྱེར་ནེ་བཞུགས་ཏེ་ནོག། སོང་བ་ཟེར་ནེ་ཏེ་ནེ་ང་དང་དད་པ་བཅོས་ས་སངས་རྒྱས་བཅོམ་ལྡན་འདས་མདའ་འཕེན་མཛད་ཀྱག་ཧ་ལ། མདའ་འཕེན་མཁས་པ་ག་ཟུག་དགོས་ས་ནོག་ཟེར་ན་ང་དང་སྐྱབས་བཅོལ་ས་སངས་རྒྱས་བཅོམ་ལྡན་འདས་ནང་བཞིན་གྱི་མདའ་འཕེན་ཐུབ་མཁན་ཅིག་དགོས་ས་ནོག་ཧ་ལ། མདུང་འཕེན་མཁན་ཡིན་ན་ཏེ་ནེ་སངས་རྒྱས་བཅོམ་ལྡན་འདས་མདུང་འཕེན་ནང་བཞིན་ཅིག་དགོས་ས་ནོག། ཏེ་ན་ཙོགས་ལྕགས་ཀྱུ་འཕེན་ན་ཡང་ཏེ་ནེ་ང་དང་སངས་རྒྱས་བཅོམ་ལྡན་འདས་ཙོགས་སེ་ལྕགས་ཀྱུ་འཕེན་མཁན་ཅིག་དགོས་ས་ནོག། ཡང་ན་ཐག་པ་ཞགས་པ་འཕེན་ན་ཡང་སངས་རྒྱས་བཅོམ་ལྡན་འདས་ནང་བཞིན་ཅིག་ཏེ་ནེ་ཞགས་པ་འཕེན་དགོས་ས་ནོག་ཧ་ལ། ཏོ་སྐྱེས་པ་ཡིན་ན་ཏེ་ནེ་སྒྱུ་རྩལ་གྱི་ཕུལ་དུ་བྱུང་བ་ཟེར་ཧ་ལ། སྒྱུ་རྩལ་ལས་ནང་ནེ་སྒྱུ་རྩལ་ཆེ་མཁས་པ། ཡང་ན་ཏེ་ནེ་ང་དང་ཅི་ནོག་ཞུས་པ་ཡིན་ན། ཏེ་ཟུག་ཅིག་གི་འཕེན་ནེ་ཧ་ལ། བདེན་པའི་རང་ཏེ་ནེ་སངས་རྒྱས་བཅོམ་ལྡན་འདས་དགོངས་པ་རྫོགས་སེ་ཡང་ན་མྱ་ངན་ལས་འདས་ཏེ། ལོ་360སོང་སེ་ཀྱག་ཏེ་ནེ་སྒྱུ་རྩལ་འཕེན་མཁན་སུ་ཙོགས་ཤིག་ཀྱག་སུ་ཙོགས་ཤིག་དྲག་པོ་དགོས་ས་ནོག་ཟེར་ན་ཏེ་ནེ་སངས་རྒྱས་བཅོམ་ལྡན་འདས་ཙོགས་ནང་བཞིན་གྱི་དགོས་ས་ནོག་ཟེར་མཁན་ཅིག་ང་དང་ཚང་མས་བཅོས་པ་ཡིན་ན་ཧ་ལ། ཏོ་མ་དྲག་པོ་ནོག་ཞུ་ཅེས་ན་ཧ་ལ། སོང་བ་ཟེར་ནེ་ཏེ་བདེན་པའི་རང་ཏེ་ནེ་ང་དང་མདའ་འཕེན་ཅེས་མདུང་འཕེན་ཅེས་གྲི་འཕེན་ཅེས་ཏེ་ནེ་རལ་གྲི་ནང་མ་གཡུག་ཅེས་ཧ་ལེ། ཏེ་ཚང་མ་ཏེ་ནེ་ང་དང་ནང་པ་སངས་རྒྱས་པ་ཡང་ན་ཏེ་ནེ་ང་དང་སངས་རྒྱས་ཀྱི་ཆོས་ཅོ་མཁན་ཏེ་ནང་ནེ་དུས་རབས་འདི་ཟུག་ལ་ཏེ་ནེ་ང་དང་ཏེ་ཟུག་གི་སྒྱུ་རྩལ་མཁས་པ་ཁྱེར་ཡིན་ཅིག་མིན་ཅིག་ཏེ་ནེ་དགོས་ས་ནོག་ཟེར་ལ་ཏོ་མི་དགོས་ཤེས་མ་ནེ་མ་ནོག་ཞུ་ནོག་ཧ་ལ། མཁས་པ་དགོས་ས་ནོག། ཏེ་ཚང་མ་ཅི་ཕི་མཁས་པ་དགོས་ས་ནོག་ཟེར་ན་སྐྱིད་པོ་ཡོང་ཐབས་པོ་ནོག་ཧ་ལ། སངས་རྒྱས་བཅོམ་ལྡན་འདས་སྒྱུ་རྩལ་གྱི་ད་360ལ་སྦྱངས་ཀྱག་སྟེ་ཏེ་ཚང་མ་ཏེ་ནེ་སངས་རྒྱས་བཅོམ་ལྡན་འདས་སྐྱིད་པོ་ཞིག་ལ་ཏེ་ནེ་གཟིགས་སེ་ཏེ་ནེ་སྦྱངས་མཛད་ཀྱག། སྐྱིད་པོ་ཡོང་ཐབས་ཅིག་གཟིགས་ཀྱག། ཏོ་སོང་བ་ཟེར་ནེ་ང་དང་ཏེ་ཙོགས་པ་ཏེ་ནེ་སྦྱང་མཁས་པ་ཡིན་ན་མ་དྲག་པོ་ནོག། ཏེ་ཚང་མ་ཏེ་ནེ་ང་དང་རྗེས་སུ་ཡི་རང་དང་བསྔགས་བརྗོད་ཞུ་ཅེས་ཤིག་ནོག་ཧ་ལ། ཏེ་ཙམ་གྱི་འགྲིག་ག་ནོག་ཟེར་ན་འགྲིག་ག་མ་ནོག། སངས་རྒྱས་བཅོམ་ལྡན་འདས་ཐ་མ་སྒྱུ་རྩལ་ཙམ་ཞིག་མཁས་པ་ཡོད་ན་ཡོད། ཡང་ན་སྒྱུ་རྩལ་360མཁས་པ་ཡོད་ཀྱག། གླིང་བུ་ཕོ་མཁས་པ་ཡོད་ཀྱག། ཞགས་པ་འཕེན་ན་མཁས་པ་ཡོད་ཀྱག། ལྕགས་རྡོ་འཕེན་ན་མཁས་པ་ཡོད་ཀྱག་ཧ་ལེ། ཏེ་ནེ་ང་དང་སྒྱུ་རྩལ་གྱི་ཏེ་ཞི་བའི་ཆ་བྱད་ཀྱི་ཅན་65ལ་མཁས་པ་ཡོད་ཀྱག། སངས་རྒྱས་བཅོམ་ལྡན་འདས་ཏེ་ཙོགས་མཁས་པ་ཡོད་ཀྱག། ཏེ་ཡིན་ན་ཏེ་ཚང་མ་ཏེ་ནེ་ང་དང་ད་ཐ་མ་ལ་ཏེ་ནེ་རོ་འཕང་མཛད་ཀྱག་ཧ་ལེ། ཏེ་ཚང་མ་སྐོར་འཕང་མཛད་ཀྱག་ཅེ། ཏེ་ཚང་མ་སྡུག་བསྔལ་སེལ་ཐབས་ཅིག་ཡིན་ཅེས་མི་འདུག་བསམ་སེ་ཧ་ལ། ཏེ་ཚང་མ་སྦྱང་དགོས་ས་ནོག་ཡོད། སྡུག་བསྔལ་སེལ་ཐབས་གཙོ་བོ་ཞིག་ཡང་གཞན་པ་ཅིག་ཡོད་ཅེས་འདུག། ཡང་སྡུག་བསྔལ་སེལ་ཐབས་ཅིག་ཡོད་ཅེས་འདུག། ཏེ་ནེ་མདའ་འཕེན་པ་དྲག་པོ་ཡིན་ན་ཡང་སྡུག་བསྔལ་སེལ་ཐུབ་པ་མི་འདུག། མདུང་འཕེན་པ་དྲག་པོ་ཡིན་ན་ཡང་སྡུག་བསྔལ་སེལ་ཐུབ་པ་མི་འདུག། ཐག་པ་འཕེན་པ་དྲག་པོ་ཡིན་ན་ཡང་སྡུག་བསྔལ་སེལ་ཐུབ་པ་མི་འདུག། ལྕགས་རྡོ་འཕེན་པ་དྲག་པོ་ཡིན་ན་ཡང་སྡུག་བསྔལ་སེལ་ཐུབ་པ་མི་འདུག། ཏེ་ཚེ་ཏེ་དུས་ན་ཏེ་ནེ་ཙམ་ཞིག་གི་རྩལ་ཡང་ཡོད། ཏེ་ཚང་མ་ཏེ་ནེ་སྦྱང་མཛད་དེ་ཧ་ལ་རྩལ་ཡང་ན་ཕུལ་དུ་བྱུང་བ་ལག་མི་ཁ་ཅེས་ས་ལ་འགྲན་ཟླ་མེད་པ་ཅིག་ཡོད་དེ་ནོག། ཏེ་ཚང་མས་ཅང་གང་སྡུག་བསྔལ་སེལ་ཐབས་ལ་ཕན་ན་མི་ནུག། སྐྱིད་པོ་ཡོང་ཅེས་ལ་ཕན་ན་མི་ནུག། འོ་ན་སྐྱིད་པོ་ཡོང་ཐབས་པའི་ཆོས་ཤིག་གཞན་པ་ཞིག་ཡོད་ཅེས་འདུག། གཞན་པ་ཞིག་ཅོ་ཅེས་ཡོད་ཅེས་འདུག་ཟེར། ཏེ་ནེ་ང་དང་གཞན་པ་ཞིག་ཅོ་ཀྱག། ཅི་ཅོ་ཀྱག་ཞུས་པ་ཡིན་ན་སངས་རྒྱས་བཅོམ་ལྡན་འདས་ཏེ་ནེ་འགྲོ་བའི་སྡུག་བསྔལ་མི་འཇིགས་པོ་བདེ་བ་ཐམས་ཅད་འབྱུང་བའི་གནས་བསྟན་པ་ཉིད་དང་བཀུར་སྟི་དང་བཅས་ལྡན་ཡུན་རིང་གསུངས་པ་མཛད་དེ་ནོག་ཧ་ལ། ཅི་ནོག་ཞུས་ཉམ་པོ་འགྲོ་བའི་སྡུག་བསྔལ་སེལ་ཅེས་སི་ཡང་སྨན་ཅིག་འདུག། འགྲོ་བའི་སྡུག་བསྔལ་མི་འཇིགས་པོ། ཅི་འདུག་ཞུས་པ་ཡིན་ན་བསྟན་པ་རྒྱས་དགོས་འདུག། འགྲོ་བ་བདེ་དགོས་འདུག། འགྲོ་བའི་སྡུག་བསྔལ་མི་འཇིགས་པོ་བདེ་བ་ཐམས་ཅད་འབྱུང་བའི་གནས། སྐྱིད་པོ་ཡོང་ཐབས་པ་རྩལ་ཡང་གཅིག་པོས་ཏེ་ནེ་བརྟན་པོ་སྐྱིད་པོ་ཡོང་ཐུབ་པ་མི་ནུག། སྡུག་བསྔལ་སེལ་ཅེས་ལ་ཡང་རྩལ་ཡང་གཅིག་པོས་ཏེ་ནེ་སྡུག་བསྔལ་སེལ་ཐུབ་པ་མི་ནུག། ཧ་ལ་རྩལ་ཡང་མཁས་པོ་དགོས་འདུག། ཏེ་ནེ་ཏེ་གཅིག་པོས་ལག་ཁ་ད་མི་ནུག། ཅི་ནུག་ཞུས་པ་ཡིན་ན་འགྲོ་བའི་སྡུག་བསྔལ་སེལ་ཅེས་བདེ་བ་འབྱུང་ཅེས་པོ་ཅི་ནོག་ཞུས་ཉམ་པོ་སངས་རྒྱས་ཀྱི་བསྟན་པ་ཟེར་མཁན་པོ་ཏེ་ནེ་དར་ཞིང་རྒྱས་ལ་ཡུན་རིང་གནས་དགོས་འདུག། འོ་ན་སངས་རྒྱས་ཀྱི་བསྟན་པ་ཟེར་མཁན་པོ་གང་བ་རྒྱས་འདུག་ཟེར་ན་སངས་རྒྱས་ཀྱི་བསྟན་པ་ཟེར་མཁན་ཕི་ལོག་ག་ཏེ་ནེ་དགོན་པ་དྲག་པོ་ཧ་ལ་བརྩིགས་པ་ཙམ་གྱིས་སངས་རྒྱས་ཀྱི་བསྟན་པ་རྒྱས་ཞུ་རོགས་མ་ནོག། མཆོད་རྟེན་དྲག་པོ་བརྩིགས་པ་ཙམ་གྱིས།